ܚܒܝܒܝ، ܐܕܝܐ ܟܠܝܘܢ ܥܡ ܬܠܬܐ ܦܪ̈ܨܘܦܐ ܝܩܝܪ̈ܐ، ܕܝܢܐ ܪܒܐ ܟܫܝܪ̈ܐ ܓܘ ܫܘܬܦܘܬܐ ܕܐܘܪܗܝ، ܕܡܘܬܐ ܠܗܘܢ ܐܗܐ ܙܘܝܚܐ ܕܐܕܝܘܡ، ܥܕܥܐܕܐ ܕܐܕܝܘܡ ܠܐܝܬܘܬܐ. ܩܕܡܬܐ ܒܬ ܡܫܪܚ ܡܢ ܡܕܒܪܢܐ ܕܫܘܬܦܘܬܐ ܕܐܘܪܗܝ، ܡܝܩܪܐ ܐܕܡ ܥܒܕܝܫܘܥ. ܡܝܩܪܐ ܐܕܡ، ܡܨܝܬ ܝܗܒܬ ܠܢ ܚܕ ܢܘܗܪܐ ܩܐ ܡܘܕܝ ܐܬܐ ܠܗ ܝܘܡ ܠܐܝܬܘܬܐ، ܡܘܕܝ ܗܘܐ ܢܝܫܘܟܘܢ ܡܢ ܕܐܗܐ ܟܫܝܪܘܬܐ ܕܐܕܝܘܡ؟ ܐܝܐ ܫܘܬܦܘܬܐ ܕܐܘܪܗܝ، ܐܚܢܝ ܬܠܬܐ ܝܘܚ ܡܢ مؤسسين ܕܝܗ، ܐܚܘܢܐ ܐܣܟܢܕܪ ܘܡܝܩܪܐ ܡܘܫܐ، ܩܡ 16 ܫܢ̈ܐ، ܓܘ ܡܕܝܢܬܐ ܕܣܬܘܟܗܘܠܡ. ܢܝܫܐ ܕܝܗ ܝܠܗ ܐܡܢ̈ܐ، ܐܡܢ̈ܐ ܘأدب وثقافة. ܘܝܠܗ ܚܕ جمعية ܠܐ ܝܠܗ ܐܣܝܪܬܐ ܒܗܝܟ ܓܒܐ ܝܢ ܓܒܐ ܝܢ ܥܕܬܐ ܝܢ ܥܘܡܪܐ، ܝܠܗ مستقلة تماماً. واهتمامات ܕܝܗ ܝܠܗ ܒܘܬ أدب وفن وثقافة، ܘܐܗܐ ܗܘܐ ܢܝܫܐ ܕܐܗܐ جمعية. ܘܗܕܝܐ ܒܬ ܒܘܩܪܝ ܝܠܗ ܩܐ ܡܝܩܪܐ ܪܒܝ ܡܘܫܐ ܕܘܝܕ ܒܘܬ ܚܒܝܫܬܐ ܕܚܘܪܙܐ ܕܐܗܐ ܝܘܡܐ. ܫܠܡܐ ܕܡܪܢ ܘܦܪܘܩܢ ܗܘܐ ܥܡ ܟܠܢ ܒܢܝ̈ ܐܘܡܬܢ ܚܒܝܒ̈ܐ، ܐܝܟܐ ܕܝܬܘܢ، ܚܘܒܐ ܘܐܝܩܪܐ ܩܐ ܟܠܘܟܘܢ. ܐܗܐ ܥܕܥܐܕܐ ܕܐܘܪܗܝ، ܝܢ festival ܕܐܘܪܗܝ، ܝܠܗ ܕܚܡܫܐ ܕܥܒܕܚ ܠܗ ܓܘ ܡܕܝܢܬܐ ܕܠܝܢܫܘܦܝܢܓ، ܘܟܠ ܫܢܬܐ ܥܒܕܚ ܠܗ. ܚܘܪܙܐ ܕܐܗܐ ܫܢܬܐ ܝܗܘܐ ܒܝܘܡܢ̈ܐ ܦܪ̈ܝܫܐ، ܘܐܕܝܘܡ ܚܕ ܡܢ ܕܐܢܝ ܝܘܡܢ̈ܐ ܐܚܪ̈ܝܐ ܝܠܗ ܕܥܕܥܐܕܐ. ܘܚܒܝܫ ܠܗ ܠܘܚ̈ܐ، ܐܢܝ ܒܘܫ ܙܘܕܐ ܡܢ ܐܪܒܥܐ ܫܒ̈ܬܐ ܠܐܟܐ ܝܢܐ ܡܘܬܝܢܐ ܠܘܚ̈ܐ ܒܚܙܝܐ ܝܬܘܢ ܠܗܘܢ ܓܘ ܟܠܗ ܐܘܢܐ ܕܥܕܬܐ. ܘܐܘܦ ܙܐ ܚܘܪܙܐ ܕܠܒܝܫܝܬܐ، ܡܚܙܝܬܐ ܕܠܒܝܫܝܬܐ ܕܬܫܥܝܬܢ ܡܢ ܩܕܡ ܡܫܝܚܐ. ܘܚܒܝܒܬܐ ܐܘܡܢܬܐ ܢܗܪܝܢ ܥܒܕܝܫܘܥ، ܐܝܢܝ ܗܘܐ ܡܬܩܢܢܬܐ ܝܢ designer ܕܐܢܝ ܓܘܠ̈ܐ ܝܢ ܕܐܢܝ ܠܒܝܫܝܬܐ. ܘܚܘܪܙܢ ܪܒܐ ܒܣܝܡܐ ܝܗܘܐ، ܒܬ ܡܚܙܚ ܗܘܐ ܡܪܕܘܬܐ ܕܝܢ ܘܣܦܪܘܬܐ ܕܝܢ ܘܬܫܥܝܬܐ ܕܝܢ ܓܘ ܠܒܝܫܝܬܐ ܘܠܫܢܐ ܘܠܘܚ̈ܐ ܩܐ ܥܡܡ̈ܐ ܢܘܟܪ̈ܝܐ، ܦܪܝܫܐܝܬ ܩܐ ܣܘܝܕܝ̈ܐ، ܕܠܝܬ ܠܗܘܢ ܒܠܕܘܬܐ ܪܒܐ ܒܬܫܥܝܬܐ ܕܝܢ ܘܝܪܬܘܬܐ ܕܝܢ. ܒܣܝܡܐ ܪܒܐ ܪܒܐ. ܘܗܕܝܐ ܚܒܝܒܝ، ܒܬ ܡܝܩܪܐ ܐܣܟܢܕܪ ܒܝܬ ܩܫܐ ܒܬ ܝܗܒܠ ܠܢ ܪ̈ܥܝܢܐ ܕܝܗ ܒܘܬ ܕܐܗܐ ܝܘܡܐ ܕܐܕܝܘܡ. ܡܝܩܪܐ ܐܣܟܢܕܪ ܝܠܗ ܡܢ ܡܕܝܢܬܐ ܕܣܬܘܟܗܘܠܡ، ܗܡܫܐ ܚܕ ܗܕܡܐ ܟܫܝܪܐ ܝܠܗ ܘܗܡܫܐ ܫܪܟ ܓܘ ܟܠܝܗܝ ܥܕܥܐܕ̈ܐ ܘܓܘ ܟܠܝܗܝ ܙܘܝܚ̈ܐ ܕܐܗܐ ܫܘܬܦܘܬܐ ܝܩܝܪܬܐ ܒܩܝܡܐ ܝܠܗ ܒܝܗܝ. ܦܩܘܕ ܡܝܩܪܐ ܐܣܟܢܕܪ. ܗܘܝܬ ܒܣܝܡܐ. ܐܢܐ ܡܢܕܝ ܩܕܡܝܐ ܒܥܝܢ ܐܡܪܢ أنه ܐܢܐ ܐܢܫܐ ܚܕܝܐ ܝܘܢ ܡܢܕܝܢ̈ܐ ܕܚܘܪ̈ܢܝ ܕܝ ܥܒܕܝ ܠܐܟܐ ܓܘ ܠܝܢܫܘܦܝܢܓ، ܝܠܗ ܗܢ ܪܒܐ ܟܫܝܪ̈ܐ، ܝܠܗ ܡܚܘܝ ܒܚܕ ܥܕܥܐܕܐ ܥܒܕܝ تقريباً ܟܠ ܫܢܬܐ، ܘܡܫܪܟܝ ܐܢܫ̈ܐ. ܡܢܕܝ ܐܚܪܢܐ ܕܐܝܬ ܠܝ ܫܘܗܪܘܬܐ ܒܘܬ ܦܘܠܚܢܐ ܐܕܪܘܕ ܠܗ ܬܡܐ ܝܠܗ ܡܫܪܟܬܐ ܕܥܠܝܡ̈ܐ. ܐܘ ܩܕܪܐ ܥܠܝܡ̈ܐ ܐܬܐ ܠܗ ܗܢ ܘܠܒܫ ܠܗ ܓܘܠ̈ܐ ܘܡܫܪܟ ܠܗ ܘܡܘܚܙܐ ܠܗ ܗܢ. ܘܐܘܐ ܠܐ ܝܠܗ ܚܕ ܡܢܕܝ ܣܢܗܝ، لأنه ܐܢܐ ܥܠܝܡ̈ܐ ܕܟܐ ܒܥܘܚ ܡܡܛܘܚ ܠܗ ܐܓܪܬܐ ܕܝܢ ܛܠܝܗܝ، ܕܟܐ ܒܥܘܚ ܡܡܛܘܚ ܠܗ ܝܘܪܬܢܐ ܕܝܢ ܦܐܫ ܓܒܝܗܝ، ܡܣܠܡܘܚ ܠܗ أمانة ܕܐܝܬܠܢ، ܡܣܠܡܘܚ ܠܗ ܩܐܠܝܗܝ بشكل ܫܦܝܪܐ ܘܣܩܝܠܐ ܕܗܘܐ ܠܗ ܫܘܗܪܘܬܐ ܒܝܗ. ܘܐܢܐ ܚܫܒܢ ܐܝܐ ܐܓܪܬܐ ܕܝܗ ܡܛܐ ܠܗ ܠܐܢܐ ܥܠܝܡ̈ܐ ܕܝܗܘܐ ܬܡܐ. ܐܝܬܠܗ طبعاً ܗܝܒܝ ܗܘܐ ܗܘܐ ܐܬܝ ܐܢܫ̈ܐ ܐܚܪ̈ܢܐ، ولأنه أكيد ܒܚܙܝ ܗܘܐ ܡܢܕܝ ܚܕܬܐ، ܒܣ ܐܠ ܡܢܕܝ ܕܝܗܘܐ ܐܬܝܐ ܚܕ ܝܗܘܐ ܡܠܝܢܐ، ܘܐܝܬܠܢ إن شاء الله ܚܕܐ ܓܗܐ ܐܚܪܬܐ ܡܫܪܟܝ ܐܢܫ̈ܐ ܒܘܫ ܙܘܕܐ. ܡܢܕܝ ܐܚܪܢܐ ܐܝܬ ܗܘܐ ܥܒܕ ܠܢ ܡܐܟܘܠܬܐ ܕܥܡܐ ܕܝܢ، ܕتراث ܕܝܢ، ܡܩܕܡܝ ܡܩܪܒܝ ܠܢ ܩܐ ܣܘܝܕܝ̈ܐ، ܕܐܟܠ ܠܗ ܗܢ ܘܛܥܣ ܠܗ ܗܢ ܘܡܫܪܟ ܠܗ ܥܡܢ ܒܕܐܘܐ ܡܢܕܝ. ܐܢܝ ܚܕܐ ܠܗ ܗܢ ܘܐܚܢܢ ܫܝ ܚܕܐ ܠܢ. وطبعاً ܐܢܐ ܐܚܟܝ ܐܟܠ ܝܘܡ ܠܐ ܝܠܗ ܟܣܝ ܘܪܕܝܐ ܝܘܢ ܘܗܘܐ ܒܣܝܡܐ ܪܒܐ. ܐܢܐ ܗܘܝܘܬܐ ܕܝܢ ܠܐ ܝܠܗ أنه ܒܣ ܒܫܡܐ. ܗܘܝܘܬܐ ܕܝܢ ܝܠܗ ܒܡܢܕܝܢ̈ܐ ܕܡܚܙܚ ܡܢܕܝܢ̈ܐ ܕܐܝܬܠܢ، ܝܘܪ̈ܬܢܐ ܕܐܝܬܠܢ، ܣܦܪܝܘܬܐ ܕܝܠܗ ܦܝܫܐ ܒܢ ܐܒܗ̈ܬܢ. ܐܢܐ ܡܢܕܝܢ̈ܐ لازم ܠܐ ܫܒܩܚ ܠܗ ܡܝܬܝ، ܘܐܘܪܗܝ ܐܝܬܠܗ ܚܕ دور ܐܢܢܩܝܐ ܒܕܐܘܐ ܡܢܕܝ، ܘܐܢܐ ܦܪܝܫܐܝܬ ܐܢܐ ܬܪܝ ܓܢܒܪ̈ܐ ܕܝܠܗ ܟܠܝܐ ܓܒܝܗܝ، ܝܠܗ ܗܢ ܐܢܝ ܬܠܬܐ ܪܘܒܥܐ ܕܫܘܠܐ ܐܢܝ ܥܒܕܝ ܠܗ. ܐܢܐ ܕܘܙܘܬܐ ܠܐ ܝܘܢ، ܐܢܐ ܝܘܢ ܒܙܘܕܐ ܡܥܕܪܢܐ معنوي. ܘܐܬܝܬܝ ܝܬܢ ܠܐܟܐ، ܩܕ ܡܫܓܥܢ ܠܗ ܗܢ، ܩܕ ܡܫܓܥܚ ܓܢܢ ܟܠܢ ܚܕ ܐܘ ܐܚܪܢܐ، ܩܕ ܗܘܝ ܠܢ ܚܝܠܐ ܘܩܘܬܐ ܕܡܟܡܠܚ ܠܗ ܐܝܐ ܐܘܪܚܐ. ܐܢ ܐܢܫ̈ܐ ܠܐ ܡܫܓܥܝ، ܐܢܫ̈ܐ ܠܐ ܐܬܝ، ܐܢܫ̈ܐ ܠܐ ܡܫܪܟܝ، ܩܨܐ ܩܨܐ ܒܦܝܚܐ ܘܒܙܠܐ ܚܝܠܐ ܕܝܢ. ܦܐ ܗܘܝ ܒܣܝܡ̈ܐ ܟܠܝܗܝ جماعة ܕLinköping، ܘܗܘܝ ܒܣܝܡܐ ܕܝܠܗ ܗܢ ܥܒܕܐ مقابلات، ܘܡܨܘܪ̈ܢܐ، ܘܐܢܫ̈ܐ ܕܥܒܕ ܠܗ ܐܝܟܠܐ، ܘܥܠܝܡ̈ܐ ܕܐܬܐ ܠܗ ܗܢ ܡܢ ܫܩܠ ܠܗ ܗܢ ܡܢ ܥܕܢܐ ܕܝܗܝ، ܐܬܐ ܠܗ ܚܕ ܡܩܕܡ ܠܗ ܚܕ ܡܢܕܝ ܩܐܠܢ ܘܩܐ ܢܘܟܪ̈ܝܐ ܕܝܠܗ، ܠܝܒܢ ܐܡܪܚ ܢܘܟܪ̈ܝܐ ܕܐܗܐ ܦܝܫ ܠܗ ܝܠܕܐ ܕܐܬܪܐ ܕܝܢ، ܐܢܫ̈ܐ ܕܣܘܝܕ. ܘܗܘܝܬܘܢ ܒܣܝܡ̈ܐ. ܪܒܐ ܪܒܐ ܛܥܢܢܐ ܕܡܢܬܐ ܝܘܢ ܡܢ ܬܠܬܢܘܟܘܢ ܝܩܝܪ̈ܐ، ܘܪܒܐ ܐܝܬܠܝ ܐܝܩܪܐ ܕܝܘܢ ܐܦ ܐܢܐ ܚܕ ܗܕܡܐ ܓܘ ܕܐܗܐ ܫܘܬܦܘܬܐ ܝܩܝܪܬܐ، ܘܪܒܐ ܐܝܬܠܝ ܐܝܩܪܐ ܒܚܒܪܘܬܘܟܘܢ ܬܠܬܢܘܟܘܢ. ܗܘܝܬܘܢ ܪܒܐ ܒܣܝܡ̈ܐ، ܪܒܝ ܐܕܡ، ܪܒܝ ܡܘܫܐ ܘܪܒܝ ܐܣܟܢܕܪ. ܪܒܐ ܪܒܐ ܛܥܢܢܐ ܕܡܢܬܐ ܝܘܢ. ܒܫܝܢܐ. ܡܢܕܪܫ ܚܘܒܐ ܘܐܝܩܪܐ ܩܐ ܪܒܝ ܣܡܝܪ ܕܝܠܗ ܪܒܐ ܓܗܝܐ ܘܟܫܚܐ ܘܡܢ ܐܘܪܚܐ ܠܐܘܪܚܐ ܘܡܢ ܕܘܟܐ ܠܕܘܟܐ ܘܐܘܪܚܐ ܬܠܣܐ ܕܝܗܘܐ ܠܗ ܐܬܝܐ ܠܐܟܐ ܒܣ ܩܕ ܡܫܘܬܦ ܥܡܢ ܘܚܕܚ ܒܝܗ ܕܝܗ ܘܡܩܪܒ ܐܗܐ ܦܝܠܡܐ ܝܢ ܐܗܐ ܙܘܠܦܝܠܡܐ ܩܐ ܒܢܝ̈ ܐܘܡܬܢ. ܡܫܘܬܦܢ̈ܐ ܓܘ ܕܐܗܐ ܚܘܪܙܐ ܕܐܕܝܘܡ، ܓܘ ܕܐܗܐ ܒܝܬ ܓܠܚܐ، ܝܗܘܐ ܚܡܫܐ ܡܠܦܢ̈ܐ، ܣܥܕ ܕܢܝܐܠ ܕܐܝܬܠܗ ܠܘܚ̈ܐ ܐܢܝ ܒܬ photo ܓܪܝܫ ܠܗܝ، ܘܡܝܩܪܐ دكتور ܩܝܣ ܒܗܢܡ ܫܥܒܝ، ܐܘܢ ܕܝܠܗ ܓܘ ܣܬܘܟܗܘܠܡ، ܘܦܠܚ ܠܢ ܡܚܕܕܐ ܐܢܐ ܘܗܘ ܐܢܝ ܨܘܪ̈ܝܬܐ ܘܐܢܝ ܫܟܠ̈ܐ، ܕܝܠܗ ܚܒܫܐ، ܝܥܢܝ، ܟܝܢܐ ܘܣܪܛܐ، ܩܕ ܝܗܒܝ ܚܕ ܩܠܐ ܝܢ ܚܕ ܚܒܪܐ ܝܢ ܩܕ ܝܗܒܝ ܚܕ ܚܫܚܬܐ ܝܢ ܩܕ ܥܒܕܝ ܠܫܢܐ. ܦܐ ܐܚܢܢ ܢܝܫܢ ܓܘ ܕܐܝܐ ܝܠܗ ܒܘܬ، ܚܕܟܡܐ ܒܘܬ ܠܫܢܐ ܘܟܝܢܐ. ܘܐܢܝ ܠܘܚ̈ܐ ܦܝܫ ܠܗ ܦܠܝܚܐ ܡܚܕܕܐ ܐܢܐ ܘدكتور ܩܝܣ، ܘܐܟܐ ܐܘܦ ܐܝܐ ܠܘܚܐ ܝܠܗ ܕܐܠ ܐܠ ܡܢܐ ܫܒܩܬܢ، ܝܠܗ ܚܒܪܐ ܕܡܪܢ ܝܫܘܥ ܡܫܝܚܐ ܥܠ ܩܝܣܐ ܕܙܩܝܦܐ، ܐܝܡܢ ܩܡ ܡܚܝ ܠܗ ܘܡܩܘܚ ܠܗ ܒܘܬ ܠܫܢܐ ܕܝܗ ܝܥܢܝ، ܥܠ ܩܝܣܐ ܕܙܩܝܦܐ. ܘܒܣܒܪܐ ܐܚܢܝ ܐܗܐ ܫܟܠܐ ܒܬ ܡܛܐ ܩܐ ܟܠܗ ܒܢܝ̈ ܐܘܡܬܢ، ܘܐܘܦ ܠܐܟܐ ܝܠܗ ܫܘܩܢܐ ܝܢ ܘܫܒܩ ܠܢ ܚܘܒܝܢ ܝܢ ܚܘܒܝܢ ܘܚܛܗܝܢ. ܐܗܐ ܚܒܪܐ ܪܒܐ ܒܣܝܡܐ ܝܠܗ، ܣܒܒ ܒܢܝ̈ ܐܘܡܬܢ ܣܢܝܩܐ ܐܚܢܝ ܠܫܘܩܢܐ ܚܕ ܩܐ ܕܗܘ ܐܚܪܢܐ ܩܕ ܗܘܐ ܩܘܝܡܐ ܓܘ ܐܘܡܬܢ، ܣܒܒ ܓܘ ܕܐܢܝ ܙܒܢ̈ܐ ܥܣܩ̈ܐ ܘܚܫܟܢ̈ܐ، ܪܒܐ ܢܦܝܠܐ ܐܚܢܝ ܓܘ ܕܘܪܫܐ ܘܕܘܪܫܐ ܘܦܪܫܐ ܘܠܐ ܡܛܝܐ ܠܢܝܫܐ. ܒܣ ܫܘܩܢܐ ܝܢ مغفرة ܝܢ förlåtelse ܒܬ svenska ܕܐܡܪܝ ܠܗ، ܝܠܗ ܚܕ ܚܒܪܐ ܪܒܐ ܒܣܝܡܐ ܩܕ ܡܦܠܚܚ ܠܗ ܓܘ ܒܢܝ̈ ܐܘܡܬܢ، ܩܕ ܗܘܐ ܐܘܝܘܬܐ ܘܣܙܓܪܬܐ، ܩܕ ܩܝܡܚ ܒܚܘܒܐ ܘܫܠܡܐ ܡܚܕܕܐ ܘܡܛܚ ܠܩܝܡܬܐ ܕܝܫܘܥ ܡܫܝܚܐ ܒܙܩܝܦܐ ܕܐܠ ܐܠ ܡܢܐ ܫܒܩܬܢ. ܘܐܟܐ ܡܘܚܒܢ ܪܒܝ ܐܪܡ، ܐܢܝ ܠܘܚ̈ܐ ܕܙܝܬܐ ܝܢܐ، ܪܫܝܡܐ ܠܗ ܐܪܒܥܐ ܠܘܚ̈ܐ، ܐܘܦ ܐܢܝ abstract ܝܢܐ، ܒܐܝܢܐ، ܝܥܢܝ، ܐܝܟ ܕܐܡܪܚ، ܓܘܢ̈ܐ، ܘܐܝܟ ܕܐܡܪܚ ܠܘܚ̈ܐ ܓܪܝܕܐ، ܐܘܦ ܐܢܝ ܕܡܚܙܝ ܝܠܗ ܠܫܢܐ، ܣܒܒ ܠܫܢܐ ܝܠܗ ܡܢ ܚܕ ܐܬܐ، ܝܢ ܐܬܘܬܐ، ܝܢ ܚܕ ܚܫܚܬܐ، ܝܢ ܚܕ ܚܒܪܐ، ܝܢ ܚܕ ܣܘܟܠܐ، ܗܠ ܐܝܓܗ ܕܝܗܘܝ ܚܕ ܣܘܟܠܐ ܓܡܝܪܐ ܘܡܡܛܝ ܠܫܡܘܥܐ ܘܠܚܙܝܢܐ ܒܓܘܢܐ ܘܨܘܪܬܐ ܘܫܟܠܐ. ܘܡܢܕܪܫ ܐܝܬܠܢ ܚܒܝܒܐ ܪܒܝ ܫܘܢ، ܐܦ ܗܘ ܡܫܘܪܟܐ ܝܠܗ ܬܫܥܐ ܠܘܚ̈ܐ، ܪܒܐ ܫܦܝܪ̈ܐ ܘܪܒܐ ܣܩܝܠ̈ܐ. ܟܠܗ ܒܘܬ ܟܝܢܐ، ܓܪܝܫܐ ܫܟܠܐ ܝܠܗ ܩܐ ܟܝܢܐ، natur، ܘܪܒܐ ܫܦܝܪ̈ܐ ܝܢܐ، ܘܚܘܪܐ ܘܟܘܡܐ ܝܢܐ، ܩܕ ܛܠܐ ܘܢܘܗܪܐ، ܩܕ ܡܚܙܝ ܛܠܐ ܘܢܘܗܪܐ، ܝܥܢܝ النور والضوء. ܦܐ ܒܚܙܚ ܐܚܢܝ ܓܘ ܠܘܚ̈ܐ ܕܝܗ ܪܒܐ ܫܦܝܪ̈ܐ ܘܪܒܐ ܣܩܝܠ̈ܐ ܘܪܒܐ ܐܝܬܠܗܝ ܥܘܡܩܐ ܪܘܚܢܝܐ، ܩܕ ܝܣܪܚ ܠܫܢܐ ܒܪܘܚܢܝܘܬܐ ܘܠܫܢܐ ܒܟܝܢܐ ܘܠܫܢܐ ܕܟܝܢܐ ܕܡܚܟܐ ܡܢܢ ܝܢ ܗܡܙܡ ܡܢܢ ܝܥܢܝ. ܣܒܒ ܟܝܢܐ ܐܝܬ ܠܗ ܠܫܢܐ ܕܗܡܙܡ ܥܡ ܒܪܢܫܐ ܒܐܝܠܢܐ، ܒܩܠܐ ܕܨܦܪܐ، ܒܩܠܐ ܕܛܝܪ̈ܐ، ܒܩܠܐ ܕܝܘܢܬܐ، ܒܘܪܕܐ، ܒܣܩܠܐ ܕܟܝܢܐ ܕܐܝܬ ܓܘ ܒܪܝܬܐ. ܡܢܕܪܫ ܚܘܒܝ ܘܐܝܩܪܝ ܩܐ ܪܒܝ ܣܡܝܪ ܕܩܡ ܡܟܫܚܚ ܠܗ ܠܕܐܗܐ ܚܙܘܩܝܐ ܥܡ ܕܐܢܝ ܠܘܚ̈ܐ. ܒܣܝܡܐ ܪܒܐ ܪܒܝ.